ဖဲသမားမောင်သမီးအား
ตะบี้เลยหมอปันปีตัวอ๋อปะยิดะดิเลยเปาะชุมุผิดตัวอ๋อสุบิ๊ดอู้อ่ะเมญเลยเปียมรู้เมญเลยเปียมรู้อ่ะเมญเลยเปียเสร็จแล้วเนี่ยโหละถ้าด้วยปัญญาสุดอ่ะที่เมญเลยปัญญาสุดแล้วตัวถ้าจะสัจฉิปัญญาแล้วมาป้าเลยอนุปัญญาตะคันตะคันน่ะมาแล้วตัวป้าเลยตะเมียจะปะยิดะดิอปันปีตัวกูเมญเลยเปียมรู้อยู่แล้วเคยทําเอาอยู่ล่ะฮ่าๆไม่เอาเลยแต่ว่าตะบี้ ทีนี้อ้วนเนี่ยน่ะก็อัตตะไม่ใช่แต่ว่าโอ้อัญญะน่ะก็อัตตะต้วยไปแล้วเมนาเลิโลกะปะเมย์สุตะมี้ชูป่ะเปียเลยไม่ใช่เปียโหมีมาจองมาบ่บ่ยอมล่ะยอมแกตะมี้ไม่เอาอู้สุเลยหาดิเพ้แจ่เลิโอ้อัญญะน่ะก็อัตตะต้วยไปแล้วชวยอ้อสิสุเลยอาจารย์เลยแกยอดาโลจ้าเปียดิครับ ดาเล่ลีเมียงโมเล่ไอ้ติ้งมูจอกทีโลอัญญะนะกะอัตตะไม่ใช่แต่ระหว่างโกอัญญะนะกะอัตตะต้วยมั้ยดาเปียวเสียเลยบ่ตะมี้ตะมี้ตะอ่านออกเลยล่ะตะมี้ตะอ่านออกเลยนะคะเนี่ยจ้าเปียเลยบ่ล่ะเฮ้ยฮ่าๆๆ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 ๆ
ဟိုးဩစတြေးလျအနောက်ဘက်မှာရှိတယ်နိုင်ငံတကာကမှခုသွားပြီးတည်ယူခဲ့ရဒီပညာအမတမခက်ခဲတယ်၃နှစ်ချင်းနေဦးကျော်ခံပြီးတော့တဲ့ကျိုးရပါတယ်ကဲရှင်းရကောင်းလိုက်တာသမီးရဘယင်းသားမျက်လာတော့ငါမကြည့်ရတော့ဟင်းလကပါသမီးဒါရှင်းစရာလေးဆိုပြီးကျိုးလက်ဆက်ပြီးဒီလိုဘာကြဆွဲတာဘယင်းသားကကြည့်တော့ဦးဒီဖဲချက်တွေကကနေတယ်လို့ထင်းနေတာပေါ့သို့တော်လေဦးစိတ်ညော့ပြင်ရောတစ်ဖက်ကန်းကတက်တာဟုတ်လားဟာလူတစ်ဖက်သားကိုလာဆိုလာပြန်ဆိုပြန်သိဆိုသိရှင်းဆိုရှင်းစိတ်ညော့ပြင်ရောတစ်ဖက်ကန်းကတကယ်တက်တယ်ဟုတ်တယ်ဟုတ်တကယ်တက်တယ်ဆိုရင်လေသမီးကလေးလိုချင်တာဝယ်ပေးမယ်တကယ်ပြောလားတကယ်ဝယ်ပေးမယ်ခီးစားရင်လည်းကျိုးရုံပဲတကယ်ပါတကယ်ပေါ့အဲ့ဒီစိတ်ညော့ပညာကိုသမီးရှင်းပါဦးပြမယ်ဒီစိတ်ညော့ပညာကိုသမီးသိပြီးတော့လေးစားသွားပြီဆိုရင်ဦးလိုဂုံးပြုတ်မှာပေါ့ဂုံးပြုတ်မှာပေါ့ Okay ဦးပြမယ်ဒါမှစိတ်ညော့ပစ္စည်းတွေရှာလိုက်အောင်မယ်ယူလိုက်အောင်မယ်သမီးရဲ့လာကြည့်တော့ဆိုရင်လာကြည့်တော့ဟမ်ပါဘင်းတို့ทีมထိုးပဲမွေးကြိုက်ပြီ။အာမေဘာမလို့ထီပေါက်ပြီ။အဲทีมထိုးပဲทีပေါက်ပြီ။ဘင်းတို့ကငါမင်းတို့မြင်းမြင့်ကြီးရှေ့ပါလေ။အေးငါဖဲကြလေးလေးမျက်နှာပြလား။ပြလား။ငါပြင်းတို့ရှောက်လှုပ်တယ်။သူကငါဖဲသမားပြောတော့ငါလည်းမျက်နှာပြညာပြလိုက်တယ်။တိုက်တာချိုးနဲ့ချီတာ။ပေါ်သွားတယ်။ဟာမင်းမောက်ထင်ကြီးအောင်ဆိုပြီးငါစိတ်ညစ်ပညာတစ်ဖက်ကန်းကတတ်တယ်လို့။အိုးဩစတြေးလျမှာတော့သင်ခဲ့တာလို့ငါပြောတာလေ။ကိုရဲတဲ့အဲ့ဒီပညာကိုသမီးရှိဟိုရဲလက်တွေ့ပြနိုင်လို့ရှိရင်နဲ့ဟိုသမီးသဘောကျသွားရင်ဦးစားကျင်လာလဲကျွေးမယ်တဲ့။ဟောနော်ဘလို့ဦးတို့လောကျင်လာပေးမယ်။ဟာ။ကျွေးမယ်။ကျွေးတော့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 ကျွေးမှာ။ကျွေးတော့မင်းတို့လည်းကျင်နေသေးကောင်းလို့။အဲ့ဟာလို့ရတယ်ရောမဆန်။သဘောဒီနေ့ပေးနှက်ပြမရှိတော့။တော်ပြီ။ဟမ်မင်းကျိုးသုံးနေမှာထုတ်ရတဲ့ကောင်ကြီး။နံနေမင်းတွေပဲ။ဟုတ်တယ်။ဒါစီရတော့ထပ်ပြေလို့လို့မင်းတို့ကြောက်ပြီးတော့အဲ့တော့ဒီလိုလိုမင်းတို့အားလုံးအစီအပြေသွားအောင်ငါခိုင်းတာမင်းတို့ဒါအားလုံးပေါ့ဟာငါဘာတွေခိုင်းမှန်းဘာတွေခိုင်းမှန်းမဟုတ်တာမခိုင်းမှန်းဘူးကွာမရဘူးလို့အဲငါကလာဆိုလာခဲ့